ବାବୁ ରେ। କାଁ ବୋଇଲ? ଆମେ ଗୁଟେ ପଚରାମା ଆଇଛେନ୍ କା। ମାଗେ, ଆମର ଘରକେ ଆସିକରି ଆମକୁ ତମେ ଫେର ପ୍ରଶ୍ନ ପଚରାବ? ହଁ ଗୋ, ତୁମର ଘରକେ ଆସିକରି ତମକୁ ପ୍ରଶ୍ନ ନାଇଁ କରମୁ ଯେ ଅଲଗା କାହାକେ କଲେ ନାଇଁ, କୁଟର ମେରହା। ଠିକ କହୁଛୁ। ଆମକୁ ଯାହା କଲେ ସହେମା। ପିଠି ଦେଖେଇ ଦେବ, କାଁ କରିବୁ? ପିଟ ଲାଗଗଲା। ତମେ ଆମର ଘରକେ ଯାଇଥିଲ। ତମେ ତୋର ହାଇ ଖାଇ ତମ ଲାଗି ଏତେ କଥା ହଉଛି। କିଛି ନା, ଧର, ଦମ୍ଭ ଧର, ସାଫ କରିଦେମା ସବୁ। ଆରେ ଗୁପର ଗୁମାନୀ ମୋର ଗେଲେ ରାନୀ ରେ, ନାଇଁ ଚିହ୍ନି ବୋଲି କହେ ସତ, କହେ ସତ ଗୋ, କହେ ସତ। କାହିଁ ଯାଅ, ଏକଲା ନାଇଁ ଯା। ଉତ୍ପାତିଆ। ଶାବଲ ଦେଖିଛ? ଆଜି ସିନ୍ଧି ଫୁଡ଼ମୁ। ବାବୁରେ, ଆରେ ଗୁପର ଗୁମାନୀ ମୋର ଗେଲେ ରାନୀ ରେ, ନାଇଁ ଚିହ୍ନି ବୋଲି କହେ ସତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଆରେ ତ। ଭଞ୍ଜା ବୋଲବ। ଆମେ ତମକୁ ଚିହ୍ନି ନାଇଁ କି ତମକୁ ଜାନିବି ନା ଲୋ। ଆମେ ହଁ ବୋଲେ ହଁ। ନାଇଁ ବୋଲେ ନାଇଁ। ଆମର ଜିଦ୍ଦି ଆଇ ଜିଦି, ଆମର ଗୁଟେ ଜବାବ। ଯାହାକେ ଦେମୁ ବୋଲେ ଦେସୁ। ନାଇଁ ବୋଲେ ନାଇଁ। ମୁଇଁ ତ ପାଖେ ଛେଇବି ନାଇଁ ହୁଏ। ନାଇଁ ବୋଲେ ନା ଲୋ। ହେ, ତୁଲିଆ ଫୁଡ଼ିକିରି ଦେବ ଆଜି। ବାବୁରେ, ଆରେ ଗୁପର ଗୁମାନୀ ମୋର ଗେଲେ ରାନୀ ରେ, ନାଇଁ ଚିହ୍ନି ବୋଲି କହେ ସତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ମାଇ ଗୋ, ଆରେ ମତେ ଯେତେବେଲେ ଜର ହେଉଥିଲା, ଏ ଯାଇଥିଲ ପାଏନାନୀ ଗୋ, ରାନୀ ଯାଇଥିଲ ପାଏନାନୀ। ହଁ, ହଁ। ଏ ତୁମର ଡେବିରି ଖାକେ ମଠିଆକେ ଧରି ହେଉଥିଲ ହୁରୁଗୁନି। ହଁ, ହଁ। ତୁମର ଡେବିରି ଖାକେ ମଠିଆକେ ଧରି ହେଉଥିଲ ହୁରୁଗୁନି। ଆରେ ସେ ମଠିଆକେ କିଏ ଗଢ଼ିଥିଲା, ତା ନାଁ ଟିକେ କହେବ ତ? ହଁ, ହଁ। ସେ ମଠିଆକେ କିଏ ଗଢ଼ିଥିଲା, ତା ନାଁ ଟିକେ କହେବ ତ? ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ବାବୁରେ ଦେବେନ, ମୋର୍ ମାଇକେ ହେ ଗୋପପୁରେ ସମସ୍ତେ ଅସତୀ, ଅସତୀ ବୋଲିକିରି କହେଲେ। ହଁ। ତ ସେ ସମୟରେ ମୁଇଁ ମାୟା କଲି। ଆର୍ ସମସ୍ତେ ହେନ୍ତା ଡାଁଡ଼େ ବସିଥନ୍, ଆମେ ଖେଲୁଥାଉଁ ଛୁଆମାନେ, ଦୌଡ଼ି, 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 ଦୌଡ଼ି ଗଲି ଆର୍ ମୋର୍ ମାର୍ କୁଲେ ଅଚଡ଼େ ହେଇକିରି ପଡ଼ଲି। ହଁ। ଆର୍ ମୂର୍ଚ୍ଛା ହେଇଗଲି। ଦେଖ ରେ, ଦେଖ ରେ, ଦେଖ ରେ, କାଁ ହେଲା, କାଁ ହେଲା, କାଁ ହେଲା ବୋଲିକି ସଭେ ଆସିକିରି ମତେ ପାନ୍ କାନ୍ ପିଆଲା ବେଲକେ ମୁଇଁ ମୂର୍ଚ୍ଛା ହେଇଦେଇଛେ। ହେଇ ସମୟରେ ମାୟା ରୂପରେ ମୁଇଁ ଗୁଟେ ବୈଦ୍ୟ ବୁଢ଼ା ହେଇକିରି ସାଡୁ ଆସୁଥା ଯେ ମୋର୍ ମା ଦେଖାଲା ମତେ, ଦେଖ, ଦେଖ, ମୋର୍ ପୁଅ ଉଷୁ ନାଇଁ କରବାର୍ ବଏଲା। ତ ବୈଦ ବୁଢ଼ା କାଁ ବଏଲା ଜାନିଛୁ? ଯେ ସତୀ କନ୍ୟା ମଠିଆରେ କଣା କରା ହେବା, ଆର୍ ସେ କଣା ମଠିଆରେ ଯେନ୍ ସତୀ କନ୍ୟା ପାଣି ଆନିକିରି ଦେବା, ଇ ପିଲାକେ ଗୁଧାଲେ, ଇ ପିଲାର ଜର ଛାଡ଼ବା, ନା ହେଲେ ପଟୋ କରି ମରବା। ମୋର୍ ମା ତ ଢେକ୍ ପହର। ତାପରେ ମଠିଆ ଅନା ହେଲା। ସବୁ ଗୋପୀ ମାନଙ୍କର ହେ ଗୋପପୁରର ଯାହା ଯାହା ଥିଲେ 16 ସହସ୍ର ଗୋପୀ ମାନଙ୍କୁ ସମସ୍ତଙ୍କୁ ଗୁଟେ ଗୁଟେ ମଠିଆ ଦିଆଗଲା। ଆର୍ ପାନି ଆନବାର ଲାଗି କୁହାଗଲା। ବାବୁରେ, ଆରେ ସେ ମଠିଆ ନା କାନା ଧନ, କେତେ ହେଇଥିଲା କଣାରେ, ଏ ଧନ ଲାଗିଥିଲା କେତେ ସୁନା। ସେ ମଠିଆ ଯେନ୍ ଦିଆଗଲା, ହେ ମଠିଆ ନା କାନା, ଆର୍ କେତେଟା କଣା ହେଇଥିଲା, ଆର୍ କେତେ ସୁନା ଲାଗିଥିଲା ହେ ମଠିଆରେ। ହଁ, ହଁ। ତାପରେ ଯେତେବେଲେ ପାନ୍ ଧରିକିରି ଆଇଲ, ହଏ ଗୋ। ମୋର କେନ୍ କେନ୍ ନା ଧଇଲ ଧନ ଯେ ପାନ୍ ନାଇଁ ହେଲା ଉନା। ତମେ ଆସଲା ବେଲକେ ସବକର ମଠିଆ ଦରୋ ଦରୋ ଗଲା ବେଲକେ ତୁମେ ମୋର କେନ୍ କେନ୍ ନା ଧଇଲ ଯେ ତୁମର ମଠିଆରେ ପାନ୍ ନାଇଁ ଗଲା? ମୋଟା ଗଲା, ଦର ଦର ଗଲି ଗଲା। ହଁ, ହଁ। ଆରେ ସେ ମଠିଆ ନା କାନା ଧନ, କେତେ ହେଇଥିଲା କଣାରେ, ଧନ ଲାଗିଥିଲା କେତେ ସୁନା। ମୋର କେନ୍ କେନ୍ ନା ଧଇଲ ଧନ ଯେ ପାନ୍ ନାଇଁ ହେଲା ଉନା। ଆରେ ବିପିନ ବୋଲୁଛେ ପୁରାଣ ଦେଖି କହି ପାରବ କାଏଁ କହେବ ତ? ହଏ ଗୋ। ଆରେ ଏନ୍ତା ବତରେ ଡଣୁଆ ଗୀତ ଲେଖି ପାରବ କାଏଁ ଲେଖବ ତ? ମାଇ। ଏ ଗୋ। କେତେ ପୁରାଣ ପଢିଛ ଗୋ, ବିପିନ? କେତେ ପୁରାଣ? ହଁ। ହେ ବିପିନର, ହେ ରେକ୍ ମାନକୁ କେତେ ପୁରାଣ ଅଛେ ଆମର ଦେଖିଛ? ମୋର ତ ପୁରାଣ ତମର ଦାଦା ଘରେ ନାଇଁ ରଖିଛ, ଜାଣିଛ? ତମେ କେତେ ପୁରାଣ ରଖିଛ? ଆରେ ଅଷ୍ଟାଦଶ ମହାଭାରତ, ରାମାୟଣ, ହରିବଂଶ, ଶିବ ପୁରାଣ, ଗରୁଡ଼ ପୁରାଣ, ନୃସିଂହ ପୁରାଣ, ଗୋପାଳ କାଳ ସବୁ ପାନି କରିଦେଲି ନ। ଖାଲି ଲକ୍ଷ୍ମୀ ପୁରାଣ ଟିକେ ଟିକେ ରହିଯାଇଛି। ଓହୋ, ଲକ୍ଷ୍ମୀ ପୁରାଣଟା ବାକି ରହିଯାଇଛେ। ହେଟା କାଁ କରବ, ହେଟା ପଢ଼େଇ ଦେବା ଯଦି ଆମର ସେ ଭାଇ ନିକେ, କିଏ କହ ତ? ଆମର ସୁଦାମ ଭାଇ ଯେନ୍ ୟୁଟ୍ୟୁବ ଚ୍ୟାନେଲ ନାଇଁ କାଁ? ଅମିତ କ୍ରିଏସନ ନିକେ ଗଲେ, ହେ ଲକ୍ଷ୍ମୀ ପୁରାଣଟା ଗୁଟା ମୁଟା ପାନି କରେଇ ଦେବା। ସେଦିନ ଯେନ୍ ଲକ୍ଷ୍ମୀ ପୁରାଣ ପଢୁଥିଲା। ହଁ, ହେ ପିଲା, ହେ ମାନେ ତ ରାତ କଧୁରୁଟା। ହେ ସୁଦାମ ତ। ବାବୁରେ, ଆର୍ ସେ ଅଭିମନ୍ୟୁ ଯେନ୍ତା ଚକ୍ରବ୍ୟୁହରେ ଫସିଥିଲା, ବାବୁରେ, ଯିବାରଟା ଜାନିଛେ, ହେଲେ ଫିରବାରଟା ନାଇଁ ଜାନି। ନାଇଁ ଜାନିକିରି ଅଭିମନ୍ୟୁ ଯାଉଛେ ଚକ୍ରବ୍ୟୁହକେ। ସେଦିନ ଯାଇଥିଲି ଯେ। ହଁ। ଲକ୍ଷ୍ମୀ ପୁରାଣ ଗୁରୁବାରକେ ଯାଇଥିଲି କି? ହଁ, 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 ହଁ। ପାରି ଦେଇଥା, ତମ ଇଟାକ ନିନି ପଢୁଥିଲା। ହଁ, ହଁ, ହଁ। ନମସ୍ତେ, ନମସ୍ତେ ମାଗୋ ଶିବଙ୍କ ଘରଣୀ। ହଁ, ହଁ, ହଁ। ନମସ୍ତେ କମଲା ମାଗୋ ଶିବଙ୍କ ଘରଣୀ ବୋଲତା। ଓହୋ ହୋ ହୋ ହୋ। ହେଟା ସେ ପୁରାଣ ପଢୁଥାଏ। ଆଚ୍ଛା, ଆଚ୍ଛା, ଆଚ୍ଛା। କହ, କହ। ଆଗୋ ଦମ୍ ଥିବା ବୋଲେ ଦଣ୍ଡୁଆ ଗୀତେ ଏନ୍ତା ବତରେ ଲେଖବ ତ, ଲେଖବ ତ ଗୋ, ଲେଖବ ତ। ଆହା। ଆର ଦମ୍ ଥିବା ବୋଲେ ଦଣ୍ଡୁଆ ଗୀତେ ଏନ୍ତା ବତରେ ଲେଖବ ତ। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ନାଇଁ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ନାଇଁ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ବାବୁରେ, ମାଇ ଘରକେ କହ, ଇଟା ପୁରାଣ ଦେଖିକିରି କହେବେ। ଇଟା ଟିକେ କହିଦିଅ। ନନି ଲୋ, କହିଦେମା। କାଁ ହେଇଛେ ଜାନିଛ? ସେ ନିରାକାରଙ୍କର ଝାଳରୁ ଜାଡ଼ା ରୁଦ୍ରପାଳ କୁରାଳ ହେଲେ ଜନମ। ତାଙ୍କ ବଂଶେ ସୁନାକର ଜନ୍ମିଲେ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ସେ ନିରାକାରଙ୍କର ଝାଳରୁ ଜାଡ଼ା ରୁଦ୍ରପାଳ କୁରାଳ ହେଲେ ଜନମ। ହଁ, ହଁ। ପହେଲା ବାବୁ ଗୋ ମନ ଦେଇକରି ଶୁନ। ହଁ, ହଁ। ଚରିତ୍ର କାଣା ଆସୁଛେ? ହଁ, ହଁ। ପହେଲା ହଁ, ହଁ। ସେ କୁରାଳ ସମାଜ। ଆଚ୍ଛା, ଆଚ୍ଛା। ତାଙ୍କର ସୃଷ୍ଟି ହେଲେ। ହଁ, ହଁ। ମନ ଦେଇକରି ଶୁନ। ହଁ, ହଁ। ସେ ନିରାକାରଙ୍କର ଝାଳରୁ ଜାଡ଼ା ରୁଦ୍ରପାଳ କୁରାଳ ହେଲେ ଜନମ। ତାଙ୍କ ବଂଶେ ସୁନାକର ଜନ୍ମିଲେ। ଆର ଗୋପନଗ୍ର ମଧ୍ୟେ ସେ ରହୁଥିଲେ ଗୋ ନନ୍ଦ ରାଜାଙ୍କର କୁମ୍ଭାର। ବାବୁ ଗୋ। ମାଇ ଗୋ। ସେ ନିରାକାରଙ୍କର ଝାଳରୁ ହଁ, ହଁ। ରୁଦ୍ରପାଳ ବୋଲି ଗୁଟେ କୁରାଳର ଜନ୍ମ ହେଲା। ହଁ, ହଁ। ସେଇ କୁରାଳର ବଂଶଧର କିଏ ଜାନିଛ? କିଏ? ସେଇ ସୁନାକର କୁମ୍ଭାର। ସୁନାକର। ସେଇ ସୁନାକର କୁମ୍ଭାର। ଆଚ୍ଛା, ଆଚ୍ଛା। ନନ୍ଦ ରାଜାଙ୍କର ଯେତେ ହାଣ୍ଡି, ମଠିଆ ଯାହା ବି ଦରକାର ପଡୁଥିଲା, ହଁ, ହଁ। ସେ ସୁନାକର କୁମ୍ଭାର ଗଢୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁ ଗୋ। ମାଇ ଗୋ। ସେ ନିରାକାରଙ୍କର ଝାଳରୁ ଜାଡ଼ା ରୁଦ୍ରପାଳ କୁରାଳ ହେଲେ ଜନମ। ତାଙ୍କ ବଂଶେ ସୁନାକର ଜନ୍ମିଲେ। ଆର ଗୋପନଗ୍ର ମଧ୍ୟେ ସେ ରହୁଥିଲେ ଗୋ ନନ୍ଦ ରାଜାଙ୍କର କୁମ୍ଭାର। ସେ କୁମ୍ଭାର ଜାଣା ଜନମର କୁମ୍ଭ ଗଢ଼ିଥିଲେ। ସେ କୁମ୍ଭାର ଜାଣା ଗୋ ଧନମର କୁମ୍ଭ ଗଢ଼ିଥିଲେ। କେତେ ସୁନା ଲାଗିଥିଲା ବୋଲୁଥିଲ କାଜି? ହଁ, ହଁ, କେତେ ସୁନା ଲାଗିଥିଲା ଯେ କହେବ? ହଁ, ହଁ। ହଁ। ଆର୍ ଦେଇ 16 ସେର ସ୍ୱର୍ଣ୍ଣ ଗୋ ମୋହନା। ହେମ କୁମ୍ଭ ତାର ନାମ ଗୋ। ବାବୁ ଗୋ। ମାଇ ଗୋ। ସେ କୁମ୍ଭ ଧରି ମୁଁ ରାଧିକା ରାଣୀ ଯମୁନା ଗଲି ଆଣିବାକୁ ପାଣି। ସେ କୁମ୍ଭ ଧରି ମୁଁ ରାଧିକା ରାଣୀ ଯମୁନା ଗଲି ଆଣିବାକୁ ପାଣି। ସେ କୁମ୍ଭରେ ଥିଲା ସହସ୍ରେ ରନ୍ଧ୍ର। ଆର୍ କେମନ୍ତେ ଆଣିବି ହେଲି ମୁଁ ବ୍ୟଗ୍ର ଯେ ତୁମ୍ଭ ନାମ ସୁମରିଲି। ତୁମର କେନ୍ କେନ୍ ନାଁକେ ସ୍ମରଣ କରିଥିଲି ମୋର ଜାଣିଛ? କେନ୍ କେନ୍ ନାଁ ଧଇଲ? ଗୋବିନ୍ଦ, ହଁ, ହଁ। ଗୋପାଳ, ହଁ। ଗୋପୀନାଥ, ହଁ, ହଁ। ଆର୍ ଗଦାଧର। ଗଦାଧର। ଗ ରେ ଯାଉଥିବା ତ? ହଁ, ହଁ। ଆଚ୍ଛା, ଆଚ୍ଛା। ଗୋବିନ୍ଦ, ଗୋପାଳ, ଗୋପୀନାଥ, ଗଦାଧର। ଆଚ୍ଛା। ଇ ତମର ଚାରି ନାଁକେ ସ୍ମରଣ କରିଥିଲି ବୋଲି, ହଁ, ହଁ। ସେଇ ଦିନ ସେ ମୋର କଣା ମଠିଆରୁ ପାଣି ନାଇଁ ଗଲି ଗୋ ମୋର ଧନ। ହଁ, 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 ହଁ। ଆରେ ଗୋବିନ୍ଦ ଗୋପାଳ, ଆରେ ଗୋପୀନାଥ ଗଦାଧର। ଆରେ ସାହା ହୁଅ ଏତେ ବେଳେ ଯେଉଁ ପରି। ମାଠିଆରେ ଜୀବନୀ ରୋଗ। ବାବୁ ଗୋ। ମାଇ ଗୋ। ମତେ ଦୟା କଲ ହେ ବଂଶୀଧର, ସେ କୁମ୍ଭେ ଆଣିଲି ସମ୍ପୂର୍ଣ୍ଣ ନୀର। ମତେ ଦୟା କଲ ହେ ବଂଶୀଧର, ସେ କୁମ୍ଭେ ଆଣିଲି ସମ୍ପୂର୍ଣ୍ଣ ନୀର। ତେଣୁ ମତେ ସତୀ କହିଲେ ଗୋପେ, ତେଣୁ ମତେ ସତୀ କହିଲେ ଗୋପେ। ହଁ, ହଁ। ତୋର ଜର ଛାଡ଼ିଲେ ସେ ନୀର ଛିଞ୍ଚନ୍ତେ ଗୋ ପ୍ରମାଣ ଦେଉଛି କହି। ଇଟା କେନ୍ ପୁରାଣରେ ପ୍ରମାଣ ଅଛି? ପୁରାଣ ପ୍ରମାଣ ଦିଅ। ଇଟା ଦୁଇଟା ପୁରାଣରେ ପ୍ରମାଣ ଅଛି। ଆଚ୍ଛା, ଆଚ୍ଛା। କୁରାଳ ପୁରାଣ ଆଉ ଭବିଷ୍ୟ ପୁରାଣ। ଆଚ୍ଛା। ଦେଖି କହ, ପୁରାଣ ମାନେ କଣ? ଡରକି ତୁମେ ଆମର ବେଶୀ ଜାଣିଛ। ଓହୋ ହୋ ହୋ ହୋ। ପୁରାଣ ପଢ଼ିଛନ୍ ବା? ଆର୍ କୁରାଳ ପୁରାଣ, ଆର୍ ଭବିଷ୍ୟ ପୁରାଣ। ହଁ, ହଁ। ଆର୍ କୁରାଳ ପୁରାଣ ଗୋ, ଆମର ଭବିଷ୍ୟ ପୁରାଣ। ଆରେ ବେନି ପୁରାଣରେ ଅଛି ନନ୍ଦ ବସି। ବିପିନ ପଦ ଝଡ଼ିଛି ଗୋ। ନନି ଲୋ, ହେଲା କେନେ ଯେ ପଚର ତ? ବାବୁ। ହଁ, ହଁ। କେନ୍ତା ଲାଗଲା? ନାଇଁ, ହେବାଟା ତ ହେଲା। ଆମକୁ ବି ଭଲ୍ ଲାଗଲା। ହଁ, ହଁ। ହେଲେ କବାଟ ଟିକେ ଖୋଲି ଦେତା ବୋଇଲେ ଭଲ୍ ହେତା। ଭଲ୍ ହେବା। ହଁ। ଆମେ ଜାନିଛୁ, ଏ ନନି, ଦେଖ ତ, ବେଲ ବୁଡ଼ାନୁ ସକାଳ ପାତ ସତେ ଲୋ, ନିଜର ଭଞ୍ଜାଟା। ଏକଲା ଏଖନ ଠିଆ ହେଲେ ହେତା। ସେ ବସିଲା ଧରିକେ ଠିଆ ହେଇଯାଏ। ନାଇଁ, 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 ଅଲଗା ଲୋକ ହେଇଥିଲେ ଏତ୍କି ବେଲ ଯା ଜୁଗି ଥିତୁ ଭଲ୍। କେତେ ବେଲୁ ପଲେଇ ସାରତେନ। କେତେ ବେଲୁ ଯାଇ ସାରତେନ। ନାଇଁ, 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 ପାତିଲି ଦେ, ଚାଟବା ପଲାବ। କେତେ ବେଲୁ ତମେ ଯାଇକରି ସେ ଜାଗାରେ ପହଞ୍ଚି ସାରତେନ, ନାଇଁ ତ? ହଁ, ହଁ। ଖୋଲି ଦେ, ଦେ ମାଲା କରି ଦେ। ଏ ନନି, ବାବୁ ଘରକୁ ଗୁଲଗୁଲା ନାଇଁ କରୁନ। ମୁଇଁ ପଲାମି। ହଁ, ଆରେ ଧନା ଗୁଲଗୁଲା ନାଇଁ। ଉତ୍ତର ଶୁଣି ନ ରାଧିକା କବାଟକୁ ଖୋଲି ଦେଲେ। ଆରେ କବାଟ ଭାଙ୍ଗିଲ ପଶିଲେ ଶ୍ରୀକୃଷ୍ଣ, ରାଧିକା ପୁରେ ମିଳିଲେ। ନାଗର, ନାଗର ଗୋ, ନାଗର ଗୋ। ମୁଇଁ ପଲଉଛେଁ, କାହିଁ ଦେଖିନି ଚାହିଁ। ନାଗର, ନାଗର ଗୋ, ନାଗର ଗୋ। ମତେ ଗଲା ରାତି ହାୟ, ମତେ ଗଲା ରାତି ହେଲା ସପନ ନାଗର ଗୋ। ନାଇଁ ଶୁଇଥିବେ, ମତେ ସବୁବେଲେ ହେତାସନ୍। ନନି ଲୋ, ମୁଇଁ ଗଲେ ସପନଟେ ଦେଖିଲି। ଏ ମତେ ଗଲା ରାତି ହାୟ, ଏ ମତେ ଗଲା ରାତି ହାୟ, ଏ ମତେ ଗଲା ରାତି ହେଲା ସପନ ନାଗର ଗୋ। ମତେ ଗଲା ରାତି ହେଲା ସପନ ନାଗର ଗୋ। ସପନ ଦେଖିଲା ବେଲୁ, ସପନ ଦେଖିଲା ବେଲୁ, ସପନ ଦେଖିଲା ବେଲୁ, ତବେ ନାଇଁ ରହେ ମୋର ମନ। ନାଗର ଗୋ, ମତେ ଗଲା ରାତି ହେଲା ସପନ ନାଗର ଗୋ, ମତେ ଗଲା ରାତି ହେଲା ସପନ ନାଗର ଗୋ, ମତେ ଗଲା ରାତି ହେଲା ସପନ ନାଗର ଗୋ। କେନ୍ତା ବାବୁ। କେନ୍ତା ହେଇଥିଲା? ଶୋଇଥିଲ ପଲଙ୍କରେ, ତୁମେ ତ ଥିଲ ପାଖରେ ମା। ଶୋଇଥିଲ ପଲଙ୍କରେ, ତମେ ତ ଥିଲ ପାଖରେ ମା। ତେର ହାତୀ କଲେ ବସି, ତେର ହାତୀ କଲେ ବସି, ମୋର ରଙ୍ଗା ଅଧର। ନାଗର ଗୋ, ମତେ ଗଲା ରାତି ହେ, ମତେ ଗଲା ରାତି ହେଲା ସପନ ନାଗର ଗୋ, ମତେ ଗଲା ରାତି ହେଲା ସପନ ନାଗର ଗୋ। बोल वृंदावन बिहारी लाल की जय। जय मां विंध्यवासिनी की।